དེ་རིང་གཟའ་ལྷག་པ་ཏོ་སོང་པ་ཟེར་ནས་སྐྱབས་མགོན་རྒྱལ་བ་ཡིད་བཞིན་ནོར་བུའི་ལྷག་དཀར་མདུན་ལ་བསུས་ཏེ། དེ་ན་དང་མཉམ་དུ་དེ་རིང་གཅིག་ནས་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་ལ་འཛམ་བུ་གླིང་ངི་ཞི་བདེ་གཟེངས་རྟགས་ཕུལ་བའི་དུས་ཆེན་པོ་ཁེབས་སེ་ནོག། ཏོ་སོང་པ་ཟེར་ནས་ང་དང་བཀྲ་ཤིས་བདེ་ལེགས་ཉིས་བརྩེགས་ཁོ་རང་ཞུས་ཏེ་མདུན་ལ་ལ། དེ་ནི་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡོད། དེ་ནི་ཕྱག་དཔེ་ཁོ་ན་གཟིགས་པ་ཡིན་ན་ཤོ་ལོ་ཀ་21པ། དེ་ནི་ཕྱག་དཔེ་ཁོ་ན་གཟིགས་ས་ཟེར་དང་། སེམས་ཅན་རྣམས་ཀྱི་ལས་ནི་ཙམ་བསལ་ལོ་སྙམ་དུ་བསམ་ན་ཡང་། ཕན་འདོགས་བསམ་པ་དང་ལྡན་ཏེ། བསོད་ནམས་དཔག་མེད་ལྡན་གྱུར་ན། ཟེར་དེ་ནི་ཚིག་མ་རྩ་ཆེ་མིག་སོང་ཟེར་ཏེ་ནོག། འི་དོན་དག་པོ་ཀ་ཟུག་ཞུས་ཏེ་ནོག་ཞུ་མཉམ་པོ་ཡོག་པོ་ལ་དེ་ནི་ང་དང་འི་ཀ་འགྲེལ་ཟེར་ཏེ་འདུག་ག་ལེ། དཔེ་དང་རིགས་པའི་སྒོ་ནས་སྨོན་སེམས་ཀྱི་དེ་ནི་ཕན་ཡོན་ཡོད་པ་ཟེར་དེ་ནི་བསྟན་ན་ཟེར་ཏེ་ནོག་པ། ཡུ་ཀ་ཟུག་ནོག་ཞུ་མཉམ་པོ་དེ་ནི་བསམ་བློ་བཏང་པ་ཡིན་ན་ང་དང་མདང་ངི་དེ་ནི་ང་ལས་ཀ་ནི་སློབ་ཚན་པའི་ཀ་ནི་ཨ་ལེ། དེ་ནི་སྨོན་པ་བྱང་ཆུབ་ཀྱི་སེམས་ཀྱི་ཕན་ཡོན་དང་འཇུག་པ་བྱང་ཆུབ་ཀྱི་སེམས་ཀྱི་ཕན་ཡོན་ཞུས། དེ་ནི་སྨོན་པ་བྱང་ཆུབ་ཀྱི་སེམས་ཀྱི་ཕན་ཡོན་པོ་ལ་བསམ་གྱིས་མི་ཁྱབ་པ་ཞིག་ཡོད་ཀྱག་ཟེར་རེ་ཏོ་ཞུས་སེ་ནོག་པ། དེ་སང་ནི་དེ་ནི་ཙམ་ཞིག་ཕན་ཡོན་དེ་ནི་སྨོན་སེམས་ལ་ཡོད་སང་དེ་སང་དེ་ནི་འཇུག་པ་བྱང་ཆུབ་ཀྱི་སེམས་ལ་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཡོད་ཀྱག་ཟེར། དེ་ནི་འཇུག་པ་བྱང་ཆུབ་ཀྱི་སེམས་ཀྱི་ཕན་ཡོན་པོ། དེ་ནི་ད་ང་དང་ང་ཙོགས་སེ་དེ་ནི་བསམ་བློ་ཚུན་ཚེ་ཚ་དེ་ནི་ད་ང་དང་བསམ་བློའི་ནང་འཁོར་ཤེས་ཁོ་རང་དེ་ནི་ཚུན་དཀགས་པོ་རེ་སོང་པ་ཟེར་ནི་ཏོ་དེ་ནི་སློབ་དཔོན་ཞི་བ་ལྷས་ཁོ་རང་གསུངས་སེ་མན། ཡིད་ཆེས་ངེས་ཆེས་སི་པས་དེ་ནི་སངས་རྒྱས་བཅོམ་ལྡན་འདས་དེ་ནི་གསུང་ཁོ་རང་ན་གསུངས་སེ་འདུག་ཟེར་རེ་དང་ཏོ་ཞུས་ཏེ་ནོག་པ། ཏོ་ལ་དེ་ནི་ད་ཕན་ཡོན་ལུང་གིས་དེ་ནི་ང་དང་འགྲུབ་པ་ཟེར་ནོག། ཡང་ན་ལུང་གི་ཀ་དེ་སངས་རྒྱས་བཅོམ་ལྡན་འདས་གསུངས་འདུག་ཟེར་རང་ངོ་པུ་རུབ་ཆོ་ཅེས་པོ། ད་དེ་ནི་ལུང་མ་ཚད་དེ་ནི་དཔེ་བཀོད་ལེ་ཡང་ན་རིགས་པ་བཀོད་ལེ་དེ་ནི་སྨོན་སེམས་དང་འཇུག་སེམས་ལ་དེ་ནི་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཡོད་དང་པོ་ཞུས་ཏེ་ནོག་ད། ད་ལྟོ་ཀ་ཟུག་ནོག་ཞུ་མཉམ་པོ་སེམས་ཅན་རྣམས་ཀྱི་ལས་ནི་ཙམ་ཞུ་རུ་བ་ལ་བསལ་ལོ་གསུང་ང་ཟེར་ཏེ་འདུག། སེམས་ཅན་རྣམས་ཀྱི་ཞུ་མཉམ་པོ་ཅི་ཞུས་ཏེ་ནོག་ཟེར་ན་འགྲོ་བ་རིགས་དྲུག་སེམས་ཅན་རྣམས་ཀྱི་ཡང་ན་འགྲོ་བ་རིགས་དྲུག་སེམས་ཅན་ཐམས་ཅད་དེ་ནི་ང་དང་སང་དེ་ནི་ས་ལ་རེ་བཏང་པ་ཡིན་ན་དེ་ནི་ལས་དང་ཉོན་མོངས་དབང་གིས་འཁོར་བའི་མཐོ་ཤོས་སྲིད་རྩེ་ཟེར་ས། དམའ་ཤོས་དམྱལ་བ་ཟེར་མཁན་ཚུག་པ། དེ་ནི་ལས་དང་ཉོན་མོངས་དབང་གིས་འཁོར་རེ་འདུག་མཁན། ཧ་ལེ་ཡང་ན་ལས་དང་ཉོན་མོངས་དབང་གིས་འཁོར་རེ་འདུག་མཁན་ནི་དབུགས་ཉིད་ཡོད་མཁན་པོ་ཚང་མ་ལ་ཞུས་ཏེ་ནོག། ལས་ནི་ཙམ་ཟེར་ན་དེ་ནི་ལས་ནད་ཟེར་མཁན་པོ་ཅི་དང་ཀླད་པའི་ནད་ནོག་ཧ་ལ། ཡིན་ན་ཡང་ད་མཁས་པ་མང་པོས་ལས་ནད་ཙམ་ཟེར་མཉམ་པོ་མགོ་བཙག་བཏང་ཆ་ཙམ་ཞིག་ཞུས་ཏེ་ནོག་ཧ་ལ། མགོ་བཙག་ཙམ་ཞིག་མགོ་བཙག་བཏང་ཆ་ཙམ་ཞིག་སེམས་ཅན་ཀུན་ལ་མགོའི་ཟུར་མོ་རྒྱལ་ཞིག་ཟེར་མཁན་ནི་བསམ་བློ་འཁོར་བ་ཙམ་གྱིས་ཕན་ཡོན་ཙམ་ཞིག་ཡོད་ཀྱག་ཞུས་ཏེ་ནོག་ཧ་ལ། ཚིག་གསུམ་པའི་ཀ་ཕན་པའི་བསམ་པ་དང་ལྡན་ཏེ་ཟེར་དོ། ང་དང་དེ་ནི་བསམ་བློའི་ནང་ལོགས་ཀ་དེ་ནི་ཨ་ངོ་ཕན་སེམས་ཀྱི་ཀུན་ནས་བསླངས་ཏེ་བསམ་བློའི་ནང་ལོགས་ཀ་དེ་ནི་ཨ་ངོ་ཚོགས་པོ་དེ་ནི་ཅིག་རྒྱལ་ལ་ཡོང་ཅེས་དང་བཟང་པོ་ཡོང་ཅེས་སི་དེ་ནི་བསམ་པ་ཐོག་ནས་དེ་ནི་ཨ་ངོ་ཚོགས་སེ་མགོ་ཟུར་མོ་རྒྱལ་ཅིག་བསམ་པའི་བསམ་པ་ཡོད་པ་ཡིན་ན་བསལ་ལོ་སྙམ་དུ་བསམ་ན་ཡང་ཟེར་ཏེ་མགོ་ཟུར་མོ་རྒྱལ་ཅིག་ཟེར་བའི་བསམ་པ་ཡོང་ན་ཡང་ཞུས་ཏེ་ནོག་པ། ད་འི་ཀ་མགོ་ཟུར་མོ་དེ་ནི་ང་དང་སྤེ་ར་ད་འི་ཀ་འཕྲོ་ཐུག་དགོས་ཤེས་པོ་ཅི་ནོག་ཞུ་མཉམ་པོ། དེ་ནི་སངས་རྒྱས་བཅོམ་ལྡན་འདས་ཁོ་རང་མདོའི་ནང་ལོགས་ཀ་དེ་ནི་འི་འཕྲོས་པོ་ཐུག་པ་མཛད་པ་ཟེར་ནས་ཏོ་གསུང་བ་མཛད་དེ་ནོག་ཡ་ལེ། ག་ཟུག་ནོག་ཞུ་མཉམ་པོ་དེ་ནི་སངས་རྒྱས་སི་མདོའི་ནང་ལོགས་ཀ་ལོ་རྒྱུས་ཤིག་གསུང་བ་མཛད་དེ་ནོག་པ། དེ་ནི་ང་དང་དེད་དཔོན་མཛངས་མའི་བུ་མོ་ཁྱེར་རེ་དེ་ཁོ་ཞིག་ལ་སྐྱོད་རྒྱ་ལ་སེམས་ཅན་དེ་ནི་ཉི་ཚེ་བའི་དམྱལ་བ་མང་པོས་གཟིགས། དེ་ནི་སེམས་ཅན་ཉི་ཚེ་བའི་དམྱལ་བ་གཟིགས་རྒྱ་ལ་སེམས་ཅན་ཉི་ཚེ་བའི་དམྱལ་བ་ཅི་ཅིག་གི་དེ་ནི་མགོ་ལ་དེ་ནི་ལྕགས་སི་འཁྲུལ་འཁོར་འཁོར་མཁན་ཅིག་དེ་ཚོ་གཟིགས་ཟེར་ནོག་པ། དེ་གཟིགས་ཀ་མཉམ་པོ་དེ་ནི་ཁོང་ང་དེ་ནི་སྙིང་རྗེ་ཚད་མེད་པ་ཅིག་འཁྲུངས། དེ་ན་ཙོགས་ཀ་དེ་ནི་སེམས་བཟོད་གླགས་མེད་པ་ཞིག་དེ་ནི་ཁོང་ང་ཡོང་བ་མཉམ་པོ་དེ་ནི་ཁོང་གི་བསམ་པའི་ནང་ལོགས་ཀ་འི་སེམས་ཅན་ནི་དེ་ནི་མགོ་གི་འཁོར་མཁན་པོ་སྡིག་པ་ཞིག་ཟུག་སྡིག་པ་འདུག། དེ་སང་དེ་ནི་ཁོ་སྡུག་བསྔལ་འཁོར་བཏང་ཞིག་པ་བསམ་པའི་ཙོགས་ཤིག། ཡང་ན་ཁོ་སྡུག་བསྔལ་བོ་དེ་ནི་མེད་མཁན་གྱུར་རེ་ཁོ་སྡུག་བསྔལ་ཙམ་ཞིག་མྱོང་དགོས་ཤ་ཡོད་ན་གལ་སྲིད་ང་མྱོང་ཞིག་བསམ་པའི་དེ་ཟུག་ག་དེ་ནི་སྙིང་ཁུང་དེ་རུས་པའི་གཏིང་ནས་དེ་ཟུག་བསམ་པའི་སླེབས་ཀྱག་ཞུ་ནོག་ཧ་ལ། དེའི་བསོད་ནམས་པོ་ལ་དེ་ནི་ཁོ་ཤི་སའི་ཀ་རུ་སྐྱེས་ཀྱག་ཞུ་མཉམ་པོ་ལྷ་ཡུལ་ལ་སྐྱེས་ཀྱག་པ་ཞུས་ཏེ་ནོག། དོ་སོང་པ་ས་ནི་དེ་ནི་ང་དང་སེམས་ཅན་ཅིག་གི་ད་མགོ་ཟུར་མོ་ཡང་ན་མགོ་ཟུར་མོ་ཙམ་ཞིག། ད་ཡང་དེ་སང་ཆེ་ཟུར་མོ་མ་ཆེན་མོ་ད་ཡིན་པ་ཆེ་མགོའི་ཟུར་མོ་ཙམ་ཞིག་དེ་ནི་རྒྱལ་ཅིག་ཟེར་བའི་བསམ་པ་ཡི་ལྷ་ཡུལ་ལ་སྐྱེ་ར་ཞུས་ཏེ་ནོག། དེ་ན་ཙོགས་ཀ་བསོད་ནམས་དཔག་མེད་ལྡན་གྱུར་ན་ཟེར་དེ་ནི་མགོའི་ཟུར་མོ་ཙམ་ཞིག་དེ་ནི་ང་དང་རྒྱལ་ལོ་བསམ་སེ་རྒྱལ་ཅིག་བསམ་སེ་བསམ་པ་ཁུར་བ་ཙམ་གྱིས་དེ་ནི་བསོད་ནམས་དཔག་ཏུ་མེད་པ་བསགས་སེ་ལྷ་ཡུལ་ལ་སྐྱེ་རག་ཞུས་ཏེ་ནོག། དོ་སོང་པ་ས་ནི་ང་དང་སྨོན་སེམས་ལ་ད་ཙམ་ཞིག་གི་ཕན་ཐོབ་ཆ་རག་ཟེར་དེ་ནི་བསོད་ནམས་དཔག་མེད་ལྡན་གྱུར་ན་ཞུ་མཉམ་པོ་སྨོན་སེམས་ལ་ད་དེ་ནི་དེ་སང་དྲག་ནོག་པ། འགྲོ་བ་རིགས་དྲུག་སེམས་ཅན་ཐམས་ཅད་དེ་དོན་དག་ནོག་པ། སེམས་ཅན་གཅིག་གི་མགོའི་ཟུར་མོ་རྒྱལ་ཅིག་བསམ་པའི་བསམ་པ་ཡིས་ལྷ་ཡུལ་ལ་སྐྱེ་ཐུབ་པ་ཡོད་ན་བསོད་ནམས་དཔག་ཏུ་མེད་པ། ལྷ་ཡུལ་ལ་སྐྱེ་མཉམ་པོ་བསོད་ནམས་ཅིག་བསགས་སེ་མ་གཏོགས་ལྷ་ཡུལ་ལ་སྐྱེ་མ་ནོག་པ། བསོད་ནམས་དཔག་ཏུ་མེད་པ་ཞིག་བསགས་སེ་མ་གཏོགས་ལྷ་ཡུལ་ལ་སྐྱེ་མ་ནོག། དོ་སོང་པ་ས་ནི་སེམས་ཅན་གཅིག་གི་མགོའི་ཟུར་མོ་རྒྱལ་ཅིག་བསམ་སེ་བསམ་པ་ཁུར་བ་ཙམ་གྱིས་ལྷ་ཡུལ་ལ་སྐྱེ་ཡོད་པ་ཡིན་ན་དེ་ཙམ་དེ། ཧ་ལེ་ལ་ཡུལ་ལ་སྐྱེ་ཡོད་པ་ཡིན་ན་དེ་ནི་མོ་སེམས་པོ་ལ་ད་ཙམ་ཞིག་ཕན་ཡོན་ཐོབ་ཆ་རག་ཟེར་ད་ལྟོ་ཞུས་ཏེ་ནོག་ཡ་ལེ།